ཇུ་ལེ་ཚང་མ་ལ། ཏེ་ནེ་ཚང་མའི་སང་སྔ་ལ་ཏེ་ནེ་གསར་གཏོད་པ་ང་དང་JK24x7 ནང་རིས་ལ་དྭགས་གཉིས་ཀ་ལ་ཨི་ཀ་གངས་རི་མཛད་པ་སྐྱོད་ཅེས་ལ་ཐུགས་རྗེ་ཆེ། ཏེ་ནེ་ང་ཞ་ཧེལ་པེ་ཇ་ཨིན་ཌི་ཡ་ཕྱོགས་ནེ་ཏེ་ནེ་ཞག་གཉིས་སི་ཏེ་ནེ་སྤེ་ཤལ་ཧེལ་ཀེམ་ཅིག་ཀོ་ལོ་ནི་ཀོ་མུ་ནི་ཊི་ཧོལ་ལ་ཏེ་ནེ་ང་དང་འགྲུལ་ལེན་ཅིག་ནོག། དེ་རིང་ང་དང་སྤེ་ཤ་ལིསྚ་བཞི་སྐྱོད་དེ་ནོག། ཀ་བོ་ན་ང་དང་ཨོར་ཐོ་ཨོཕ་ཐ་མོ་ལོ་ཇིསྚ་གའི་ནི་ཏེ་ནེ་ང་དང་ཕི་ཟི་ཤན་ཐོ་རེ་ང་དང་ SNM ཧོས་པི་ཊལ་ལ་སྤེ་ཤལ་ཨའི་ཅེག་ཨབ་ཅིག་མཛད་ཅེས་ཨིན་ནོག། ཏེ་ན་ཉམ་པོ་ང་དང་མི་ངོ་200ཞིག་ཏེ་ནེ་མིག་ར་གོ་སེ་སལ་ཅེས་ཨིན་ནོག་རིན་མེད་པ། ཏེ་ནེ་དེ་རིང་ང་དང་ཨི་མིག་བཞི་བོ་ཁྱེར་ཏེ་ན་ཨི་ཧེལ་ཀེམ་མེ་ཏེ་ནེ་དམིགས་བསལ་ལེ་ང་དང་རྒན་རྒོན་ལོ་55ནེ་རྒན་ལ་ཏེ་ནེ་ཁོང་ངོ་ནེ་ཁམས་བདེ་ཐོག་པོ་ན་ཏེ་ནེ་ཙམ་ཅིག་ང་དང་ཅེག་ཨབ་མཛད་དགོས་ཤེས་ཨིན། ང་དང་སྨན་ཐོག་པོ་ན་ང་དང་ཕི་རི་སལ་ཅེས་ཏེ་ཚང་མའི་མིག་བཞི་བོ་ང་ཞའི་ཞག་གཉིས་སི་ཏེ་ནེ་མེ་ཌི་ཀལ་ཀེམ་པོ་ཨིན། ཏེ་ནེ་ཨི་ཧེལ་ཀེམ་མེ་ཏེ་ནེ་ང་དང་ཉམ་པོ་ཉམ་པོ་ཏེ་ནེ་མི་རྒན་པ་འོ་ན་ཏེ་ནེ་ང་དང་ཨེ་སིས་ཊིབ་ཌི་ཝའིས་ཀ་ང་དང་ཝིལ་ཅེར་ཨིན་འགྲོ་ཝོ་ཀིང་སི་ཊིག་ཏེ་འོ་ན་ང་དང་གོས་ཏེ་སལ་ཏེ་ནོག། ཏེ་ནེ་ཨེ་སིས་ཊིབ་ཌི་ཝའིས་ང་དང་ཝིལ་ཅེར་ལྔ་ཝོ་ཀིང་སི་ཊིག་ཡང་ན་མ་ཊུ་ང་དང་13་ཏེ་ནེ་ང་དང་ཏོ་གོ་ཨ་ཞང་ཅུག་གི་ཁོང་ཆོང་ནེ་སལ་ཏེ་ནོག་ལེ། ཏེ་ནེ་ང་ཧེལ་པེ་ཇ་ཨིན་ཌི་ཡ་མ་ཐུགས་རྗེ་ཆེ། ཏེ་ན་ཉམ་པོ་ཨི་ཧེལ་ཀེམ་པོ་མཛད་ཅེས་ལ་ང་དང་ཌིས་ཊྲིག་ཨེཌ་མི་ནིས་ཊྲེ་ཤན་DC སབ་ནང་ཏེ་ནེ་ལ་དྭགས་པུ་ལིས་ཕྱོགས་ནེ་ང་དང་བཱས་གཉིས་ས་སལ་ཏེ་ནོག། ཏང་ཁོང་ཚང་མ་ང་དང་ཐུགས་རྗེ་ཆེ། ཁོང་ནེ་ཏེ་ནེ་ཐུགས་རྗེ་བཀའ་དྲིན་ལ་ཏེ་ནེ་ཧེལ་ཀེམ་པོ་འགྲུལ་ཏེ་ནེ་ལེ། ཏེ་ནེ་ཐུགས་རྗེ་ཆེ་ཡང་ལན་ཅིག་ཉེ་ཞ་ཚང་མ་ལ། བློ་བཟང་སྒྲོལ་མ་ལེ། ཨ་བི་ལེ་ཏེ་ནེ་ཙོགས་ང་དང་ཧ་ལ་ལེ་དག་ས་སྨན་བཅོས་ཏེ་ཟུག་གོ་ཨི་ཀ་ཀོ་ལོ་ནི་ཡ་ཟུག་གོ་ཨོར་ག་ནའིཛ་ཅོས་ཏེ་ནོག་པ། ཏེ་ནེ་ཏེ་ཀ་ཀོག་ཤིག་མོལ་ལེན་ཙམ་ཞིག་ཕན་ཐོགས་སེ་ནོག་ལེ་རྒན་རྒོན། ཕན་ཐོགས་ཡོང་ཅེས་མེད་ན་ཏེ་རྒན་རྒོན་ནི་མི་གཏོང་མཁན་ཉེ་སིང་ག་ཟེར་མོ་མཁན་ད་ཅི་ཚང་མ་འོ་ན་དག་པོ་རྒྱལ་ལ་འདུག་གོ་ན། ང་རང་ཟུག་མོ་འདུག་ཁན་ཆེན་ནོ་སིང་ག་ཡོང་མི་ག་མི་ཕུ་ཨམ་རི་ཤིན་ཅུ་སིན་ཐོན། ཏོག་ཙ་རྒྱལ་ལ་འདུག་ང་ཙ་དག་ས་ཤེས་རྒན་གསོ་ཁང་ཡོད་སྐྱིད་པོ་རྒྱལ་ལ་འདུག་ཡ། ཨེ་ནི་མ་ན་ཟ་ནང་འཐུང་ནང་གོན་ལ་ཨེ་ནི་གོན་ལ་ག་ཐོག་ནང་ཨེ་ནི་ཅི་ཚ་ཐོག་ཨེ་ནི་གོན་ལ་ག་མ་ན་ཏ་སྤོ་ཙ་ཀོད་ནི་སུམ་ཡ་བ་དི་ཡན་ཡ་ཀ་མིས་ཡ་མ་ན་ཅི་ཨེ་ནི་ཡན་ད་ཤད་པ་པུ་ཏི་པི་ཅི་ཚ་ཨེ་ཐོག་ན་མ་རྒྱལ་ལ་འདུག། ཨེ་ནི་མ་ཅི་ཚ་ཐོག་ཨེ་ནི་ནོ་ནོ་ནོ་མོ་ཨེ་ནི་ང་ཙ་མ་ན་ཨ་པི་ངོ་སྤྱི་སྟངས་རྒྱལ་ལ་ཅོ་སེ་ཞབས་ཕྱི་རྒྱལ་ལ་ཞུ་རུག། ཨེ་ནི་ཞབས་ཏོག་རྒྱལ་ལ་ཞུ་རུག། མ་སྐྱིད་པོ་བདེ་མོ་ཚོར་རི་ནག། ཨེ་ནི་མ་སྐྱིད་པོ་ཚོར་མ་དག་ས་ཚག་པ་ང་མང་པོ་ལ་སང་ཅོས་པིན་ཀུ་ལི་ཅོས་པིན་ཅོས་པིན། ཨེ་ནི་དེ་སྟིང་ན་ང་ནི་སངས་རྒྱས་མ་ལེ་དི་སྐ་ར་དགོན་པ་ཅོ་མེ་དགོན་པའི་ཀ་ང་སྨན་ལོ་ཉི་ཤུ་ཟོས་པིན། ཨེ་ནི་སྨན་ཟོས་པིན་ང་སྐྱིད་པོ་སོང་དེ་དགོན་པའི་ཀ་ཅོ་མོ་ངི་སྐྱིད་པོ་ཅོ་སེ་བོ། ཨེ་ནི་ཤིང་ཨ་ག་ཟེར་ཁན་ཡ་ཙན་དན་དཀར་པོ་དམར་པོ་ཨ་རུ་པ་རུ་ཟེར་ཁན་ཨིན་མ་ན་སན་ཏེ་ཡང་རག། ཨེ་ནི་སན་ཏེ་རག། ཨེ་ནི་དེ་ས་ང་ཙམ་ཅིག་ཚར་ན་ཁོང་ཅོ་མོ་ངི་མ་ན་སྐྱིད་པོ་ཅོ་སེ་བོ། ཨེ་ནི་དེ་སྟིང་སྐྱིད་པོ་ཅོ་སེ་བོ། དེ་སྟིང་ན་ང་ཤེས་ཁན་ཅིག་ཤེས་གང་ཙོགས་ཁན་ཁོང་སྤ་འོ་ཟོ་བའི་སྐྱིད་པོ་ན་དགའ་མོ་མ་སྐྱིད་པོ་འདུག། ཨེ་ནི་རྩེ་ལྷུ་ཏེན་ཅིག་ང་རྩེ་ལྷུ་ཏེན་ཅིག་སྐྱིད་པོ་ཅོ་སེ་འདུག་སེ། ད་མ་སྐྱིད་པོ་ཚོར་རི་ན་ང་མ་ད་མ་ཏུ་ན་ད་ང་ཅ་ཀུར་སི་ན་ཨེ་ནི་ཅི་ཚ་ཐོག་ཟན་ཚི་ཏ་ཀི་མོག་མོག་ཁ་ཅི་ཐོག་ཟེར་གོ་མི་ནུག། ཀུན་ལ་ཨེ་ཐོག་ཟེར་གོ་མི་ནུག། མ་སྐྱིད་པོ་རག་མོ་ལ་ར་ཧ་ལ་ལེ། ཏེ་ནེ་མ་སྐྱིད་པོ་རག་མོ་ལ་ར་ཧ་ལ་ལེ། ཏེ་ནེ་སེམས་པ་མ་ན་སྐྱིད་པོ་ན་ད་ཏེ་ནེ་ཨ་ཞང་ལེ་ར་ལུས་བདེ་མོ་སལ་འདུག་ཟེར་ཁན་ཅང་ང་ཨིན་ལེ། དེ་ཙང་སོ་ལོ་ནམ་བོ་ས་ལགས་པ་བོ་ལ་ལ་བེ་ཀ་ལོ་བི་ལ་ལ་ས་བེ་ན་ལ་ལ་མ་བེ་ས་ལམ་སྐྱང་ན་ཇ་ལ་ལེ། ང་ཏང་ཡ་ཏོ་ཏ་ཚ་ལང་ཀ། ཏན་མ་བོ་ཡ་ལང་ཏེ་ལེ། ཚ་ལམ་སྐྱང་ན་ཇ་ལ་ལེ། ལ་ཟོམ་ཐོ་ལེ་མ་ཚ་ལང་ཀ། ཤོ་ལོག་པ་ནང་ཀ་ལ་ཕོ་བེ་ལ་ཡམ་གོ་ཀ་རོ་མི་ལེ། ལ་སྐེ་སྤི་ནང་ཕ་ལ་ཡོལ་བོ་སེ་ལེམ་ཡོང་ན་ཐོ་ལོང་དོ། ང་ཏང་ཡ་ཏོ་པ་ས་ལང་ཀ། ཁ་ལ་རྒྱག་སྐེ་མི་ལི་ཀོ་ནི་ཅི་ལི་ཟེར་ཡིན་ན་ང་ལང་ལེ། ཅི་ལེ་རྒྱག་སྐྱེ་མི་ནི་ཀུ་ནི་ཅི་ལེ་ཟེར་བོ་ན་ག་རང་རེ་ས་བོ་ན་ལ་ལ་མ་ངོ་ནི་བསོད་ནམས་ཆོས་ལ་སྐྱོ་ལོ་ན། ང་ཏང་ཡ་ཏོ་པ་ས་ལང་ཀ་བསྟན་པ་བོ་ཡ་ལང་ཏེ་ལེ་ཀ་ལ་ཆོས་ལ་སྐྱོ་ལོ་ན། ལ་ཟོམ་ཐོ་ལེ་མ་ས་ལང་ཀ། ཐུགས་རྗེ་ཆེ། ཚེ་རིང་རྣམ་རྒྱལ་ཞུ།